ሰላመትና ትብጽሓኩም ትረይ መቅርብ እንደገኩም በርናሚና ታብዕ ለህሌኩም ሓይሳም መተቕብለት ቴሌቪዝዮን ኤርትርያ እንደትሌኩ ኣኽባር ቀድም ግልኩም ወሰልፌ ለዓባይ ኣርእሱም። ርኢስ ኢሳያስ ኣፈወርቂ ውራቕ ሽቕል ሱፈራእ ድወል ትከበታ። እድንየይት ኣምዕል ምስኩናም ዘከረት። መሻረከት ኣንሳት ዲብ ታዕሊም እግል ትትወቀል ሊካት ቀደመት። እት ኸርቱም እት ሸሪከት ኣስመንት ባጀራ እንፍጃር 23 ነፈር ሞተው። እት ቅብለት ኣፍሪቃ ዝላም ድቅብ መደረት ተአጀረ። ቻይና ወግብለት ኮርያ እቕትሳደን ለአተርዳ። ኣርእስ ለኣኽባር ታብዖ ጸናሕኩም፣ እዚ ዲብ ተፋሲሉ። ርኢስ ኢሳያስ ኣፈወርቂ ዮም 4 ዲሰምበር እት ዴዋን ደንደን እታ ገአት ዓደት ኣውራቕ ሽቕል 19 ሱፈራእ ትከበታ። ለኣውራቕ ሽቕሎም ለቀደመው ሱፈራእ ኣስክላ ሰፊር ፌደራልየት ጀምሁርየት ኢትዮጵያ፣ ሰፊር ስዑድያ፣ ሰፊር ፌደራልየት ጀምሁርየት ጀርመን፣ ሰፊር ብሪጣንያ፣ ሰፊር ጀምሁርየት ህንድ፣ ሰፊር እትሓድ ኤውሮጳ፣ ሰፊር ጀምሁርየት ምስር ወሰፊር ጀምሁርየት ግብለት ኣፍሪቃ፣ ስሎቫክያ፣ ቤልጅም፣ ፌደራልየት ጀምሁርየት ናይጄርያ፣ ጀምሁርየት ሰርቢያ፣ ጀምሁርየት ጊኒ፣ ጀምሁርየት ኡጋንዳ፣ ሮማንያ፣ ኦስትርያ፣ ፖላንድ ወሰፊር ኣየርላንድ ኣቶም። ለናይ ሸቅል ውራቆም ለቀደመው ሱፈራእ እተ ሙናሰበት ዕላቃት ዐዶም ምስል ኤርትርያ ለትፈናተ መጃላት እግል ጠወሮት ወሰዳይት ሸራከት እግል ወሰዖት ክምሰል ሸልቆ አከደው። ፈጅር እት ሳዖታት ቀደመ ዝህር ሄኒ ሱፈራእ ጅምሁርየት ኢንዶኔዥያ፣ ከነዳ፣ ፊንላንድ፣ ጅምሁርየት ቼክ፣ ስፓንያ፣ ሽዌደን፣ ፊሊፒንስ፣ ሩዋንዳ፣ ግሪክ፣ ብራዚል ወቬንዙዌላ አውራቅ ሸቅሎም እግል ልቀድመው ቱ። 3 ዲሰምበር ድንየይት አምዕል ምስኩናም ወዚረት ዐመል ወደማነት እጅትማዕየት አሰይዳ ልኡል ገብረአብ እት ሐድረት እቱ እብ ደረጀት ወጠን እት መዲነት ከረን እብ ነያረት ዘከረት። ሙዲር ዓም ቅስም ክዳማት እጅትማዕየት አቅሊም ዐንሰበ አሰይድ ተስፋጽዮን ግርማይ እተ አስመዐያ ከሊመት፣ 3 ዲሰምበር መሓግዝ ምስኩናም እግል ባልሖት መስኡልየት ናይ ክል ክፋል መጅተማዕ ክምሰልታ ለተአትፋቅድ ዕለት ክምሰልታ ሸርሐ። እግል ውዛረት ዐመል ወደማነት እጅትማዕየት እንደ ወከላ ከሊመት ለአስመዐ ሙዲር ዓም ቅስም መንገፎ እጅትማዕየት አሰይድ ምሕረተአብ ፍሰሀ እብ ተረቱ፣ ሐቆ ተሕሪር መዓያ ለአሳሱ አትሓደሮት ምስኩናም እንደ አታ፣ ቀድየት ምስክና ወምስኩናም መትሐሳር ዛይድ እንደ ተሄበዩ ልትሸቀ እግሉ ክምሰል ጸንሐ ሸርሐ። መመቅርሓይት መካትብ መነዘመት ምጅልስ ቅራን እት ኤረትርያ ሚስ ሱዛን ንጎንጊ ሄኒ፣ ሸዐብ ወሕኩመት ኤረትርያ እት ምስኩናም ለልተብዑ አግቡይ ጸብጠት ሐቆ ለሐመደት፣ ለመነዘመት እት ሰዳይት ምስኩናም ምስል ሕኩመት ኤረትርያ እብ ሕበር ክምሰል ትከድም አከደት። ለበርናምጅ ዝክረት እብ ለትፈናታ ጽበጥ ናይረት ዐለት። እድንየይት አምዕል ምስኩናም እብ ደረጀት አቅሊም ጋሽ ባርካ ዲብ ሃይኮታ እብ ለትፈናታ ጽበጥ ትዘከረት። እተ መናሰበት መስኡል ፈርዕ ማሕበር ምሕርበት ምስኩናም ሐርብ ኤረትርያ እት አቅሊም ጋሽ ባርካ ሰይድ ሽመውሌ ወልደገርጊስ እተ ሓለፈያ ልእከት፣ ናይ ዮም ዓመት መናሰበት ኢዮቤል ፍዲ መትአሳስ ማሕበር ወመሰርጋል ራብዓይ ዋዕላ ናይለ ማሕበር እንደ ተሌት ገብእ ሰበት ህሌት እህምየት ፍንቲት ክምሰልባ ወደሐ። ሙዲር ሙዴርየት ሃይኮታ አሰይድ ሼኸዲን ሳልሕ እብ ተረቱ፣ ለበርናምጅ ፊቃዶ ነያረት እግል ልርከብ አፍራድ ወመአሰሳት ለአርአው መትዐዋን ሐቆ ለሐመዳ፣ እዳረት ሙዴርየት ሃይኮታ እግላ ጀላብ ሕርየት ወስያደት ለመስከነው ምሕርበት ወብዕዳም ምስክና ጠቢዐት ለቦም መዋጥኒን እት መጃላት እጅትማዕየት፣ እቅትሳድ ወእዳረት ክምሰል ትትዓወን ምስሎም ሄነ አከደ። ከሊመት ውዛረት ዐመል ወደማነት እጅትማዕየት ለአስመዐ ምን ፈርዕ አቅሊም ጋሽ ባርካ ሰይድ መንግስ ገብረኪዳን ሄኒ፣ ለመናሰበት ዶር ወመሻረከት መዓያ እግል ዐበዮት ለተአትፋቅድ ክምሰልታመ አፍሀመ። ሓክም አቅሊም ጋሽ ባርካ ሰይድ አብርሃ ገርዛ እብ ተረቱ፣ መጋድዕት ምስኩናም ደረጀት እብ ደረጀት እግል ትትባላሕ፣ ሸዐብ ወእዳረት ምስል በርናምጅ ማሕበር ለናስብ ተዓውን ክምሰል ለአደቅቦ አከደ። ለመናሰበት እብ ለትፈናታ ጽበጥ ፈን ናይረት ዐለት። እት ምፍጋር ጸሓይ ሓስያት ሙዴርየት ዐዲ ቀይሕ መሻረከት አዋልድ አንሳት እት ተዕሊም እብ ደረጀት ተሃጎገ ሰበት ህሌት፣ ለአስባብ እንደ ትፈረጋ ሕሉል እግል ልትባሰር እግሉ ሙደራእ መዳርስ ካሪቦሳ ወሳፊራ አትፋቀደው። ሙዲር መድረሰት ካሪቦሳ ኡስታዝ ዑመር መሐመድ፣ ለመድረሰት እብትዳእየት ምን ሰቡዕ ዐዶታት ናይ ሰለስ እዳረት ደዋይሕ እግል ለመጽኦ ደረሳ ክምሰል ትከድም እንደ ሐበረ፣ አግደ አስባብ ድህር መሻረከት ኢነዲእ ወኢመትነያት ዋልዴን እግል አጀኒቶም ክምሰልሁመ ህዳይ ስነት አዳም ለኢበጽሐያ ክምሰል ትወደሐ። ዮም ዓመት ምና ትሰጀለው ደረሳ ለ49 ምን ምእት አዋልድ አንሳት ክምተን፣ ምናታ ለዕልብ እት ምግባይት ወካልኣይት ደረጀት ክምሰል ኢለአተላሌ ኡስታዝ ዑመር ሐበራ። ሙዲር መድረሰት እብትዳእየት ወምግባይ ደረጀት ሳፊራ ኡስታዝ እስማዒል መሕሙድ እብ ተረቱ፣ መሻረከት ደረሰ እብ ዓመት ናይ አዋልድ አንሳት ህይ እብ ፍንቱይ ምን ሖል እት ሖል እት ነቅስ መጽእ ሰበት ሀላ፣ እዳራት ሙዲርያት ወእዳራት ደዋይሕ ምስል ዓኢላት ወመዓያ መዳርስ ተሓይስ ተሓመቀት ልብሎ ሕሉል እግል ባስሮ ትላካ። እት መድረሰት ሳፊራ መሻረከት አዋልድ አንሳት እት እብትዳእየት 40 ምን ምእት፣ እት ምግባይ ደረጀት 21 ምን ምእት፣ እት ካልኣይ ደረጀት ህዬ 17 ምን ምእት ክምሰልታ ለረከብናሃ ሐብሬ እብ ተውሳክ ተአፍህም። ፈርዕ ማሕበር ሙደርሲን አቅሊም ቅብለት በሐር ቀያሕ እት ሐልፋ ሰለስ ሰነት ለሰርገለዩ ወራታት ለጌምም ህድግ እት መዲነት ናቅፋ ሰርገለ። ርኢስ ናይላ ፈርዕ ኡስታዝ ዑስማን ሳልሕ ለሰርገለ ወራታት፣ ለሰጀለ ዐውቴታት ወለሳደፈ መታክል ለሸምል ተቅሪር ቀደመ። ማሕበር እምበለ መንበሮ ሙደርሲን እግል አትሓያስ ለወድዩ ጅህድ፣ መቅደረት ምህነቶም እግል ወቀሎትማ ክምሰል ከድም ለሐበረ ኡስታዝ ዑስማን፣ ሕቁቅ ወመሳልሕ አዳዕ እግል ልትሐፈዝ ምስል ሰብ ሽርከት እብ መትዓዋን ልትከደም ክምሰል ሀላመ አፍሀመ። መስኡል መክተብ ተዕሊም እት ሙዴርየት ናቅፋ ኡስታዝ ዐብዱላሂ ሳልሕ ወመስኡል ክዳማት እጅትማዕየት አሰይድ ተስፋይ እዮብ እብ ተረቶም፣ ሙደርሲን መናፍዕት ወአህምየት መትነዛም እንደ ፈህመው እት ማሕበር እግል ልትከምከሞ አትፋቀደው። ሙሽተርከት ስታት አትሓያስ ለገአቱ ደስቱር ማሕበር ንቃሽ ዋስዕ ሐቆ ለገአቱ፣ እታ ሙዴርየት እግላ ፈርዕ ለትወክል መመቅርሓይት ልጅነት ሐረው። እት ሙዴርየት ግብለት ደንካልያ እዳራት ደዋይሕ በርዓሶሊ ወበይሉል ተእሂል ለነስአው 35 ሸባብ ዳሕረው። ሀደፍ ናይ እሊ ተእሂል ሸባብ ምህነት እንደ ጾረው እት ድዋሮም ለልትረከብ አርዛቅ እት መንፈዓቶም እንደ አውዓለው እብ እቅትሳድ አርወሐቶም እግል ልቅደሮ ክምሰልቱ ለሐበረ መስኡል ፈርዕ መሽሩዕ ማሕበር ወጠን ሸባባት ወደረሰ ኤረትርያ አቅሊም ግብለት በሐር ቀያሕ ሻብ መሐመድ ዐሲር ምዖ ለእግሉ ረክበው ተእሂል እብ ሸቅል እግል ልጠውሮ አትፋቀደ። ወኪላት ዳሕረው እተ አስመዐ ከሊመት ለተየበዮም ተእሂል እት ድዋሮም በክት ሽቅል ለረክበ እቡ ሰበቱ ዝያድ አህምየት ክምሰል ቡ ሐቆለ ሸርሐ፣ እግለ ረክበው በክት እት መንፈዓቶም እግል ለአውዕሉ ጅህድ ክምሰል ወዱመ ዲበ መናሰበት አከደ። እት ጋሕቴላይ ሙዴርየት ግንዳዕ ነዳፈት ድዋር ደፊን ጫጮት ለልትፋረ እት ሕፈር ወአስንዮት ጽርግያ ለሸምል ፊራሮ ማእቶት ትሰርገለት። ለእብ ማሽኔሪ ለትሰዳ ሽቅል እብ መትዓዋን ስካን፣ አንፋር ቅዋት ድፋዕ፣ ደረሳ፣ ሸሪከት ብናእ ሰገን፣ ሀይአት ዘርእ ተዋብ ክምሰል ሸቃ ወኪል ኤሪና ሐበረ። መስኡል እዳረት ዳሕየት ጋሕቴላይ አሰይ ዘርእሰናይ ጋይም እግል ኤሪና ዲባ ለሀበ ሐብሬ፣ ሀደፍ ናይ እሊ ዲብ ሳምን ሰለስ መረት ገብእ ለሀላ ፊራሮ ነዳፈት ድዋር እግል አድመኖት ወለለዐዴ ሕማማት እግል ዳፍዖት ክምሰልቱመ ሸርሐ። መሽተርከት እታ ለሀበው አራእ ፍገሪት ናይላ ለወደው ፊራሮ፣ ምን ሰነት ዲብ ሰነት ነቲጀት ዐባይ ዲብ ለአርአ መጽእ ክም ሀላ እንደ ሸርሐው፣ ለእግለ አንበተው ፊራሮ እብ ለትወቀለት ገበይ እግል ለአተላልዋ ክምሰልቶም አከደው። እተ አግዳ ከጥ አስመረ ባጽዕ ለትትረከብ እዳረት ዳሕየት ጋሕቴላይ ዝያድ 800 ዓኢላት ነብሮ እታ። ሓይሳም መተቅብለትና ሐቆ እላ መትዓደይት ህይ አኽባር ካርጅ። እት ኸርቱም ሱዳን እት ዮም 3 ዲሴምበር እት ሸሪከት አስመንቲ ወፍገሪት ከላት ለጀረ እንፍጃር ሐዲስ እባ ለሰበበዩ ነድ 23 ነፈር ክምሰል ሞተው ተሐበረ። እባ ለሰጠ ጋዝ ብዕዳም 130 ክምሰል ተሓከረው ለሐበረው ሰብ መዝ መንገፎ ሸዐብ ሱዳን፣ ዕልብ ሕኩራም ብዙሕ ሰበቱ፣ ዕልብ ማይታም እግል ሊዚድ ክምሰል ቀድር ወግም ሃይባም ህለው። ሰብ መዝ መቅስነት እሳት ለሸሪከት ትትነፈዕ እቡ ለዐለት ደማነት ለይአለቡ መክዘን አንቡባት ጋዝ እግላ ነድ ክምሰል ኬልመዩ ወለደማር እግል ሊዚድ ክምሰል ቀድራመ አፍሀመው። እባ ብቆት እታ ሸሪከት ወድዋራ ለዐላ ክጡጥ ብንየት ተሕትየት ክቡድ ደማር ክምሰል ጀረ እቱመ ተአመረ። እት መንጠቀት ቅብለት አፍሪቅያ እግል መደት ወርሕ ለአተላሌት ድቅብት ዝላም እት ኩሉ መጃላት ለሰበበቱ ደረር ክምሰል ዜዳ ትሸርሐ። እት ለፈይሐ ክፋል ናይለ መንጠቀት እብ ዓመት እት ኡጋንዳ ሄነ እብ ፍንቲት እታ ለሐልፈ ሰለስ አምዔላት ለዘልመት ድቅብት ዝላም እግለ ዐድ እንደ ኬዳ ለለሐልፍ መሓዝ እንደ መልአ ሰበት ከዐ እት አቅሊም ቅብለት ኒል ናይለ ዐድ ለትከለቀ ተርቅ መደረት ክምሰል አጅራ ተሐበረ። እበ ለጀራ ተርቅ አግዳ ከጥ ጽርግያታት ኡጋንዳ እብ ማይ ሰበት መልአ ለፈይሐ ክፋል ናይለ ዐድ ክርዱን ክምሰል ሀላመ ተሐበረ። እምበል እሊ ፋይሕ ጋምል አራዲ ሐርስ ማይ ምሉእ ሰበት ሀላ፣ እት መጃል ሐርስ ከሳር እግል ኢለአጅረ ልትፈራህ። እብ ሰበብ እለ ብቆት ጠቢዐት እብ ዓመት ዝያድ 250 አንፋር አረይ እት ገብኦ፣ መብዝሖም እት ኬንያ እባ ለጀረ ሀርአት ምድር እንደ ትደፈነው ለሞተው ክምሰልቶም ለፈግራ ሸርሕ እብ ተውሳክ ለአፍህም። ወዚር ኻርጅየት ቻይና ዋንግ ዩ እብ ቀድየት አሰሶት ለትጠወራ ድድ ሚሳይል ቴክኖሎጂ አሜሪካ እት ግብለት ኮርያ ለጀረ ክላፍ ዲፕሎማሲ እግል ባልሖት ክልኢቶም ለጀሀት እግል ለህደጎ ዮም 4 ዲሴምበር መዲነት ሶል ክምሰል አታ ትሸርሐ። እታ ናይ ክልኤ አምዔላት ዝያረቱ ወዚር ዋንግ ዩ ምስል ርኢስ ሙን ጃይ ኢ ወወዚር ኻርጅየት ካንግ ጊዩንግ ዋን ወብዕዳም ውቁላም ሰብ ሰልጠት እግል ልህደግ ክምሰልቱ ማለት ሐብር። ውቁል በዓል መዝ ቻይና እት ግብለት ኮርያ ሐቆ 4 ሰነት እግል ሰልፍ መረት ጀውለት ወደ ክምሰል ሀላ ለሐበረው ዔማታት፣ እላ ዝያረት እላ እግላ እት ፍንገ ክልኢተን ዐዶታት ክልቅት ለጸንሐት ሙሽክለት እግል ተርህ ዶር ክምሰል በ ልትሸራሕ። ግብለት ኮርያ ለጥውር ቴክኖሎጂ ድድ ሚሳይል ናይ አሜሪካ ምን ቅብለት ኮርያ እግል ትምጸአ ለትቀድር ጻብኢት እግል ጋብሆት ክምሰልቱ ትብል ተሐብር። ቻይና ምስል ቅብለት ኮርያ እባ ለባተ ዕላቀት እቅትሳድ ወመስኩበት ቅብለት ኮርያ ለባቱ በራምጃት ነወዊ እግል ተአትካርም ሙጨቅጥ እግል ትውደ ዲባ፣ ግብለት ኮርያ እብ ትሉሉይ ሊክሃ ዲብ ቀድም ጻንሐታ። ሐይሳም መተቅብለትና አኽባር ዲብ እላ ታምም ሀላ፣ ምስላ ታርፍ ለሀላ በራምጃትና ንሓድገኩም።